କାଁ କରୁଛୁ ବାବୁ? ଦାଉ କରୁଛୁ? ତୁଇ ଅଳସୁଆ ବାବୁ। ଅଳସୁଆ ବାବୁ ରେ, ଇଟା ଦାଉ କରୁଛେ ଆଜ ଉଠିକରି। ମୁଇଁ ଯିମି? ହାଇ ଗାଇଜ୍ ନି କରୁନ? କହ। ଗୋଇକରି କହେସନ୍। ଏ କାଁ କହୁଛୁ ଇଟା? ଶୁଭବାର୍ ନି ତାକେ। କହ, କହ, କହ। କହିଦେ ବେଟା, କହିଦେ। କାଁ ବୋଲଛୁ କହିଦେ। Hello guys. ତାପରେ ଜୟ ଶ୍ରୀ ରାମ ବୋଲ ଦେ। ଗୋଇକରି କହ, ଜୟ ଶ୍ରୀ ରାମ। ସଭେ ଭଲ୍ ଅଛେ ତ? ଭଲ୍ ଅଛେ ତ? ଅଛେ ତ? ଭଗବାନ ତୁମକୁ ଭଲ୍ ରଖୁନ୍ ସବକେ ବଲ୍। କହ, ଭଗବାନ ସବକେ ଭଲ୍ ରଖୁନ୍ ବଲ୍। ସବକେ ଭଲ୍ ରଖୁନ୍। ଖରା ମାସ୍ ଆସ୍ଲାନ, ଘରୁ ନାଇଁ ବାହାରବେ ବେଶୀ ବଲ୍। କହିଦେ, ଖରା ମାସ୍ ଆସ୍ଲାନ ବଲ୍। ଖରା ମାସ୍ ଆସ୍ଲାନ, ଦାଦା ମାନେ, ଦାଦା, ନାନୀ, ସଭେ ଯେତେ ଅଛ, ସଭେ ଘରୁ ନି ବାହାରବ ଖରା ଲାଗି ବଲ୍। ହଁ, ଖରା ଲାଗି। ଖରା ହେଲେ ଝଉ ମାରି ନେସି, ଖରାରେ ଜହ ବୁଲଲେ। ହଁ, କହିଦେ। ବାବୁ ମାନେ ଜର୍ ପର୍ ହେସନ୍, ଖରାରେ ନାଇଁ ବୁଲନ୍, ଦାଉ କରସନ୍ ଘରେ, ବେଲାକା ଏମର୍ଜେନ୍ସି ଅଛେ ବେଲେ ଛତା ଆଉ ଚପଲ ପିନ୍ଧିକରି ପାଏନ୍ ଭୁତେ ଧୁଇକି ଯାଏସନ୍। କହିଦେ ବେଟା। ହଁ, ଚପଲ, ପେନ୍, ଛତା। ହଁ, ଘରୁ ବାହାରଲେ, ଘରୁ ବାହାରଲେ, ହେ ଘରୁ ବାହାରଲେ ମାମ୍ କହେସନ୍, ଧରିକି ଯାଏସନ୍, ଯାଏସନ୍। ଆମ ବାବୁ ଖରାରେ ନାଇଁ ବୁଲେ ନା ବେଟା? ଖରାରେ ବୁଲସୁ? ଓଇ ବାବୁ, କହିଦେ, କହିଦେ, ଖରାରେ ବୁଲସୁ କେଁ କହିଦେ। ନାଇଁ ବୁଲୁ? ହଁ, ନାଇଁ ବୁଲେ, ଆଉ ନାଇଁ ବୁଲେ, ହେଁ? ଏ ଆମର ବାବୁ 1, 2 ଜାନସି କେଁ ଜାଗା? କେନ୍ତା? ଆଉ ଆକେ? ଆଉ? ହଁ, ଆଉ 1 ପରେ? ହଁ, ଘାଉ ଛାଡ଼ିଦେ, ଘାଉକେ ଛାଡ଼ିଦେ। ଆଉ କହ। ହଁ। ହଁ। 4 ପଲେଇ ଆଇଲା ରେ, 3 କେନ୍ ଗଲା? ହଁ। 3 ନେ ନ। କେନ୍ ଗଲା 3? ବିଲେଇକୁ ଛିନି ଯାଇଛେ। 3 ବିଲେଇକୁ ଛିନି ଯାଇଛେ। ଦେଖି ସେ 4 ପଲେଇ ଆଇଲା। ହଁ, ତାପରେ ଆଗକେ କହ। ହଁ। ହଁ। ହଁ, ଆଗକେ। ହଁ ବୋ, ଆଗକେ କହ। 5 ନେ ନ କେଁ, 4, 4 ଥିବ ନା। ହଁ, ତାପରେ 7 ନେ 6। 6କେ ବି ଛାଡ଼ିଦେଲୁ, କେନି ପଲା 6 ଫେର୍? ତାପରେ? ହଁ, 7 ପରେ କାଣା? 8। ହଁ, ତାପରେ? ତାପରେ 9 କେନ୍ ଗଲା? ନାଇଁ ନ, ଖାଲି 9କେ ପଲେଇ ଯିବ। 9, 10। ହଁ, ଏ ଶୁନ୍, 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 ଶୁନ୍। ତୁଇ ତୋର୍ ହାତ ଗୁଡ଼ କାଣା କହେସୁ କିନା ଦେଖାସୁ, ମତେ ଦେଖା ଟିକେ, ହେଁ? ବାବୁ, ତୋର୍ ଆଏ କେନ୍ଟା? ଏ ଦେଖ, ବାବୁ ଦେଖାବା, ତାର୍ ଆଏ କେନ୍ଟା ଦେଖାବା। ବାବୁ, ତୋର୍ ଆଏ କେନ୍ଟା? ହଁ, ନୋଜ୍ କେନ୍ଟା? ମାଉଥ୍ କେନ୍ଟା? ଇୟର୍ କେନ୍ଟା? ହଁ, ଇୟର୍। ହଁ। ଏ ହେୟାର୍ କେନ୍ଟା? Hair, hair. ହଁ, ହେୟାର୍। ଇଟା ହେୟାର୍, ଇଟା ହେୟାର୍। ହେୟାର୍‌କେ ଭୁଲି ଯାଏସୁ କେଁ ବୋ? ଇଟା ହେୟାର୍, ଇଟା ହେୟାର୍। ବାବୁ, ତୋର୍ ହ୍ୟାଣ୍ଡ କେନ୍ଟା? ହଁ, ହ୍ୟାଣ୍ଡ, ହ୍ୟାଣ୍ଡ। କେନ୍ ହ୍ୟାଣ୍ଡ ଦେଖା ତୋର୍? Hand, hand. ଇଟା ହ୍ୟାଣ୍ଡ, ଇଟା ହ୍ୟାଣ୍ଡ। ବୁନ୍ଦରେ ହେସୁ କେଁ? ଏ ବାବୁ, ତୋର୍ ଲେଗ୍ କେନ୍ଟା? ଏ ଲେଗ୍, ତୋର୍ ଲେଗ୍ ଦେଖା। ତୋର୍ ଲେଗ୍ ଯେ। ହେନ୍ତା ଗୋଡ଼ ହଲାଲେ ହେବା, ଗୋଡ଼ ଦେଖାବୁ ବୋଲେ ସିନେ। ଏନ୍ତା ଗୋଡ଼ ହାତ ଏନ୍ତା ଦେଖାସନ୍, ହାତ ଇଟା, ଇଟା, ଇଟା ବୋଲସନ୍। ତୁଇ ଗୋଡ଼, ଏନ୍ତା ଗୋଡ଼, ଗୋଡ଼ ବୋଲେ ହେବା? ଦେଖାସନ୍, ହାତେ ଦେଖାସନ୍। ଏ ବାବୁ, ହଁ ବାବୁ, ତୋ ଗୋଡ଼, ହାତ, ହାତ ଦେଖା, ତୋର ହାତ ଦେଖା। ହେ ଗୋଡ଼ ଅଛେ ନା, ହାତ ଦେଖା। ତୋ ହାତ ଦେଖା। ଏନ୍ତା ଦେଖେଇଦେଲେ ହେବା? ଇଟା ହାତ, ଇଟା ହାତ, ହଁ, ଇଟା ହାତ। ବାବୁ, ତୋ ମୁହଁ। କେନ୍ଟା ତୋର ମୁହଁ? ଇଂଲିଶରେ କାଣା କହେସୁ ଏଟାକେ? ଫେସ୍। ତ ହେଲୋ ଗାଇସ୍ କହିଦେ। ସବେ ଉଠଲନ କେ ସକାଲୁ? ଆମେ ଉଠିଛୁ ଦୁଇ ବାପ। ବାପ ବୋଇଲେ ହେବା? ଆମେ ଦୁଇ ବାପ ଉଠିଛୁ ଇହାଦେ ବୋଲ। ଆଉ କାଟି କଲୁ ନ? କେନ୍ତା କର୍ମା? କାଟି କର୍ମା? ଇ କାକା ଜୁତା କରସୁ କେନି? ଜୁତା ନି କରୁ? ମତେ ଜୁତା କଲୁ ନ? କେତେରେ କଲୁ ଜୁତା ବୋ? ମୋ ଜୁତା ତ ନି କରି। ଇ ଭାଗୁ, ଇଟା କେନ୍ତା ଏବେ ଜୁହାର ହେଲା ରେ? ଭଲସେ ଜୁହାର କର, ଜୁହାର କର ଭଲସେ। ଜୁତା କର ଭଲସେ। କର, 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 ଜୁତା କର, ତୁଇ ଭଲ୍ ଜୁତା ନି କରି ଜାନଲୁ। ଇ ଭାଗୁ, ଇ ଭାଗୁ, ଇ ଭାଗୁ। ଏ ବୁଆ, ଏ କେନ୍ତା ଜୁହାରଟେ ରେ ବୁଆ ଇଟା? ହେନ୍ତା ଜୁହାର କରସନ୍? ଏନ୍ତା ଜୁତା କରସନ୍। ତୁଇ କେନ୍ତା ଜୁତା କରସୁ ଭୁଲି ଗଲୁ ନ କେଁ? ଭଲସେ ଜୁତା କର, ହେନ୍ତା ନି। ପୁରା ସିଧା ମୋର୍ ସାମ୍ନା ଧର, ମତେ ଦେଖ। ହଁ, ଜୁହାର କର ଆରେ। ଜୁତା ବଲ୍। ହଁ, ବୋଲେ ଏଟା ବେଟା। ଜୟ ଶ୍ରୀରାମ ବାବୁ। ଆଉ କେନ୍ତା କର୍ମା? କାକା ଜୁତା କର୍ମା? ଆଉ କାହାକେ? ବାବା ଜୁତା କଲୁ ନ? ଆଉ କାହାକେ? କାକା, ଆଉ? ନାନୀ, ଆଉ? ଦାଦା। ଆଉ? ବାବା। ବାବା ଜୁତା କଲୁ ନ ଇହାଦେ? ଆଉ ମାକେ ଜୁତା ନି କରୁ ନ? କାଁ ହେଲା ଯେ? ମାକେ ଜୁତା କର୍ମା। ହେଁ? କର୍ମା ବୋ। କର୍ମା ବୋ। ଜୁତା କର୍ମା। ଆମେ ଚେଚେ ଦେଖସୁଁ ନା ବେଟା, ଆମେ ସକାଲୁ ଉଠିଲେ କାଣା ଦେଖସୁଁ? ଚେଚେ। କେନ୍ତା ଯାଏସନ୍ ପୁରା ଉଡୁ ଉଡୁ ବସନ୍ କେନ୍ ଯେ? ହଁ। ଚେଚେ କାଣା ବସନ୍ ଚୁ? ବାର୍ଡ।